जय जगन्नाथ आपण मानकु मो यूट्यूब चैनल आजी ओडिया लाइव वैकेंसी क्रिएशन के को पुणी थे स्वागत। देख आम देखा आज आम चतुर्थ श्रेणी ओडिया कार्य पुस्तिका 2025-24 कार्यपद 36 टी को देखा। देख तुमको देला प्रथमे शिक्षण देख शिक्षण कार्य एक देला गीतटी को गाइबा आस अजा मुहे नाही हस बिगिड़ी गलानी माटी पानी की केमिति का हेब चाष अजा को हेलानी हसी माटी हाणी पानी देई चोबांटी काकुड़ी मेसी सारे नाही विश्वास उर्वर बदले गुण कमी जाए माटीर अणनिश्वास पोकमरा औषध पशु पक्षी कीट मनुष्य पाई डाकी आण विपद। ठीक अच्छे अजांकर चिंता भारी केमितिका हेब माटीर सुरक्षा मनरे हुअंती धारी। ठीक अच्छे बुझी परा सीए जिया अणुजीव कृषकर बंधु सरी हम किए। ठीक अच्छे तो बर्तमान आम कविताटी सरी जाइए। कविताटी बहुत आशा कर बहुत भल लगी। नेक्स्ट जी आम पेज को ये कार्यपदे आमर कौन थी केवल गीतटी थी है आर आकलन पर्वटी को चल कर कार्यपद 37 देख ये कार्यपद जो 37 आम आकलन पद 11 को देखा। देख देती तले दे जाइए प्रश्न गुड़िकर उत्तर ठीक अच्छे देख देख प्रश्न एक लाकू और दीपू परस्पर कौन अटंती। लाकू और दीपू परस्पर दी भाई अटंती है कौन अटंती दुई भाई अटंती है लिख बापू और दीपू दुई भाई अटंती परस्पर परस्पर दुई भाई अटंती दुई भाई अटंती। ठीक अच्छे अनुच्छेद नेक्स्ट देखा थरे छुट्टी से माने क्यों ठाक जाइए अजा घर थरे छुट्टी से माने जाइए ना अजा घर को जाइए अजा घर को जाइए अजा घर को जाइए। ठीक अच्छे 3 नंबर मौसा बापा बयस के अच्छा ये अजा नुह ये लिख मौसा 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 घर को जाए मौसा बापा बयस के मौसा बापा बयस 80 थी है मौसा को बापा बयस 80 थिला 80 वर्ष थिला 80 वर्ष थिला। ठीक अच्छे नेक्स्ट देखिए 4 नंबर मौसांकर बगीचारे कौन सब चाष होता मौसांकर बगीचारे कौन कौन काकुड़ी चाष है लिख मौसांक बगीचारे काकुड़ी काकुड़ी चाष हेउथिला लिखिद काकुड़ी जगह लिखिद विभिन्न प्रकार परिबा विभिन्न प्रकार परिबा चाष हेउथिला ये जगह देख नेक्स्ट देख बापू और दीपू अजा पाखे पहुंचला बेल को अजा कौन करते अजा कौन करते माटी हाणी है लिख बापू दीपू
ହେଲା ଅଜାଙ୍କ ହେଲା ପାଖରେ ପହଞ୍ଚିଲା ବେଳକୁ ଅଜା ବାରିପଟେ ହେଲା ବାରିପଟେ ଜମିରେ ମାଟି ହାଣୁଥିଲେ ଠିକ ଅଛି। ନେକ୍ସଟ ଦେଖିବା 6 ନମ୍ବର ପ୍ରଶ୍ନ। ଏ ମାଟି ହେଉଛି ଆମ ମା, ଏ ଧୂଳି ହେଉଛି ଚନ୍ଦନ। ଏ କଥା କିଏ କାହାକୁ କହିଥିଲେ? ହେଲା ଅଜା କାହାକୁ କହିଥିଲେ? ଅଜା ବାପୁ ଓ ଦୀପୁକୁ। ଅଜା ବାପୁ ଓ ଦୀପୁକୁ କହିଥିଲେ। ଠିକ ଅଛି। ନେକ୍ସଟ ଦେଖ 7 ନମ୍ବର। କଣ ସବୁ ଅନିଷ୍ଟର ମୂଳ କାରଣ ବୋଲି ଅଜା କହିଲେ? କଣ କହିଥିଲେ? ହେଲା ରାସାୟନିକ ସାର ରାସାୟନିକ ସାର ସବୁ ଅନିଷ୍ଟର ମୂଳ କାରଣ ବୋଲି ଅଜା କହିଲେ। ହେଲା ନେକ୍ସଟ ଦେଖିବା 8 ନମ୍ବର। ବାତ୍ୟା ହେଲା ପରେ କ୍ଷେତ ବାଡ଼ିରେ କି ଅସୁବିଧା ହେଲା? ଦେଖ ବାତ୍ୟା ହେଲା ପରେ ହେଲା କ୍ଷେତ ବାଡ଼ିରେ ହେଲା ସବୁ ପୋକ ଲାଗି ଫସଲ ନଷ୍ଟ ହେଇଗଲା। ତେଣୁ ସମସ୍ତେ ହେଲା ଫସଲରେ ପୋକମରା ଔଷଧ ପକେଇଲେ। ଫସଲରେ ଏଠି ଲେଖି ଦଉଛି ପୋକମରା ଔଷଧ ପକାଇଲେ ଓ ଫସଲର ଉର୍ବରତା ନଷ୍ଟ ହୋଇଗଲା। ଠିକ ଅଛି। ପୂର୍ଣ୍ଣଚ୍ଛେଦ। ନେକ୍ସଟ ଦେଖିବା ନେକ୍ସଟ ପେଜ। ଦେଖ ଏଠି ଦେଲା 9 ନମ୍ବର। ପୋକମରା ଔଷଧକୁ ବିଷ ବୋଲି ଅଜା କାହିଁକି କହୁଥିଲେ? କାରଣ ହେଲା ପୋକମରା ଔଷଧ ପକେଇବା ଦ୍ୱାରା ପୋକମରା ଔଷଧ ପକାଇବା ଦ୍ୱାରା ମାଟିର ଉର୍ବରତା ନଷ୍ଟ ହୋଇ ଠିକ ଅଛି। 10 ନମ୍ବର ଦେଖ। କୃଷକର ପ୍ରକୃତ ବନ୍ଧୁ କିଏ ବୋଲି ଅଜା କହିଲେ? କୃଷକର ପ୍ରକୃତ ବନ୍ଧୁ ଜିଆ ବୋଲି ଅଜା କହିଲେ। ଦେଖିବା ନେକ୍ସଟ 11 ନମ୍ବର। ମାଟି ଫସଫସିଆ ହୁଏ କିପରି? ହେଲା ଜିଆ ହେଲା ଜିଆ ଓ ଅଣୁଜୀବ ମାନେ ମାଟିକୁ ଖାଇ ଫସଫସିଆ କରିଥାନ୍ତି। ହେଲା ବୁଝିଗଲା। ନେକ୍ସଟ ଦେଖିବା 12 ନମ୍ବର।
ଅଜା ଟିକେ ହସିଲେ ଏହି ବାକ୍ୟରେ କାମକୁ ବୁଝାଉଥିବା ପଦକୁ ଚିହ୍ନାଅ। କାମ। ଅଜା ଟିକେ ହସିଲେ, ହସିବାଟା ହଉଛି କାମ। ହସିଲେ, ହସିଲେ ହେଲା କାମ, ଏଟା ହଉଛି କାମ। ନେକ୍ସଟ ଦେଖ 13 ନମ୍ବର ଦେଖ, ପ୍ରାକୃତିକ ସାର ଗୁଡ଼ିକର ନାମ କ'ଣ? ପ୍ରାକୃତିକ ସାର ଜିଆ ଖତ, ହେଲା, ଜୈବିକ ଖତ, ଜୈବିକ ଖତ, ହେଲା, ବୁଝିଲା କି ନା? ଏଗୁଡ଼ା ସବୁ ଆମେ ପକେଇବା, ହେଲା। ତାପରେ ତୁମେ ବଗିଚାରେ କି କି ଗଛ ଲଗାଇଛ ଲେଖ। ଲେଖିଦବ ତମେ କ'ଣ କ'ଣ ଲଗେଇଛ। ଫୁଲ ଗଛ, ହେଲା, ପନିପରିବା ଗଛ, ହେଲା, ଆଉ କ'ଣ ଲଗେଇଛ? ଜାମୁ ଗଛ, ହେଲା, ଅମୃତଭଣ୍ଡା ଗଛ, ସଜନା ଗଛ, ଏମିତି ଲେଖିଦବ, ଠିକ ଅଛି, ହେଲା। ନେକ୍ସଟ ଦେଖିବା 15 ନମ୍ବର। 15 ନମ୍ବର ଦେଖ, ଦେଲା ମାଟି ବିଗିଡ଼ି ଗଲେ କି କି ଅସୁବିଧା ହବ? ମାଟି ବିଗିଡ଼ି ଗଲେ କ'ଣ ହବ? ଭଲ ଫସଲ ହବ ନାହିଁ, ଫସଲ ହେବ ନାହିଁ, ହେଲା, ଏବଂ ଆମକୁ ବିଭିନ୍ନ ପ୍ରକାର ରୋଗ ହେବ, ଠିକ ଅଛି, ଏମିତି ଲେଖିଦେବ। ସରିଲା। ତ ଏଇ କାର୍ଯ୍ୟ ପଦ୍ଧତି ବର୍ତ୍ତମାନ ଆମର ସରିଯାଇଛି, ହେଲା। ଆମେ କୋଉ କାର୍ଯ୍ୟ ଦେଖିଲେ? 36 ଆଉ 37 କାର୍ଯ୍ୟ ପଦ୍ଧତି ଦେଖିଲେ। ନେକ୍ସଟ କ୍ଲାସରେ ଆମେ ଆଉ ଅଲଗା କାର୍ଯ୍ୟ ପଦ୍ଧତି ଗୁଡ଼ିକୁ ଦେଖିବା। ଯଦି ଆମ ଚ୍ୟାନେଲଟି ଭଲ ଲାଗୁଛି, ଆମ ଭିଡ଼ିଓ ଗୁଡ଼ିକ ତମମାନଙ୍କୁ ଭଲ ଲାଗୁଛି, ତାହେଲେ ଆମ ଚ୍ୟାନେଲକୁ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କର। ଏବଂ ଯଦି ଆଗର ଭିଡ଼ିଓ ଗୁଡ଼ିକ ଦେଖିନ, ପ୍ଲେଲିଷ୍ଟକୁ ଯାଇକି ଦେଖିନ, ଯାହାଫଳରେ କି ମୋଟିଭେଟ୍ ହେଇ ତୁମମାନଙ୍କ ପାଇଁ ନୂଆ ନୂଆ ଭିଡ଼ିଓ ଭେଟିଦେବି। ରହୁଛି। ଜୟ ଜଗନ୍ନାଥ।